那些是因为没有达到democracy不就那个乌云天下，这点呢就让人都看不白，都看也说不明。不加看那宣布的许多不白人，这个是个牛的几年，他们那些什么看下的起码乌云天下这块内马背，都通差不清过了，某些项目就像宣布表述给的路都要心里里个表家话人。 อันนี้เนี่ยพี่จะเล่าชาบีอ่ะเดี๋ยวเนี่ยชาหรอถ้าเรียกชาตั้งกาลาเบ้เลยมูหลังเจ็บยามลูกโตที่ชาเลยพี่ย่อเลยอุลาอันอ่ะอุลาเราต้องเชิงกงอาบีเลยนะแต่ถ้าอันนั้นเองเลยพี่พ่อไอเดียนี่มาสกังตรงนี้เลยเลยฮะมาในจังอันนั้นพี่ชายเลือกชาบูสี่เดียมเนี่ยต้องมีแต่จังเรื่องฐานะชั่วโมงเยอะเลยลูกพี่ดูบรรยากาศทุกข์เลยจังพี่พ่อไอเดียนี่มาสกังสิกาอุ้งเท่งกูที่อาศัยกันได้พี่บ้าเลย ยังกูยังในเรื่องอุ้งเท่งกูพันสิบปีในปีเดียวชกทั้งกูเพียงแค่ละปีเดียวแต่มาโดนยิงสัญญาเลยพี่พ่อไอ้สกุลยังยิ่งมากเลยก็ชั้นเช่นมึงจะมาเป็นบุตรกับต้องสู้กับบัวเร็งแต่เป็นเมื่อตัวยังสนับสนุนพี่มาเลยแต่กินอะไรยังเดียดดูจีอุ้ยยังเลี้ยงอุ้งสองเลยเดียดดูจีนูบะคงพ่อเนี่ยบ้านเส้นสิสิเดกาลาสีเดียคนเดียวกูกูรันนี่มาพัฒนาเงียบวันเร็งอาชาวันนี้ก็เสียดีอาการเนี่ยทุกนาเลยที่ตัวเอลาจาร์ตุกมาอุ้งเท่งเนี่ยเว้
ဒီကနေ့ကျွန်တော်တို့ကအဲ့ဒီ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 အဲ
ကျွန်တော်အသက်80ကနေနေပြီးတဲ့ကျွန်တော်အသက်80တိကနေနေပြီးတဲ့တက်ပြန်မလိုပါဘူးဗျာတဲ့။ကျောင်းထဲမှာသေးထုတ်ကကိုဗစ်တောင်မှာကျွန်တော်ထိုးတဲ့ဘုရားမလိုလေးတဲ့ကျွန်တော်တို့ကသိမဲ့လူတွေပဲတဲ့။ဘာမှထိုးပြန်မလိုပါဘူးတဲ့။ဒါလည်းပြောတယ်။ဒါအပြင်ကာလရှည်ရှင်ဆိုင်ကြရတဲ့တရားခွင်မှာစစ်ကောင်စီဥပဒေအရရှိမိသမီးအကိုသူ့ရဲ့ထုံးတမ်းတိုင်းယုံကြည်ချက်ခံယူချက်ကိုတွေးဖက
ဒီနေ့ကျွန်တော်တို့ပြောမယ့်အကြောင်းအရာကတော့ဒီနေ့ကျွန်တော်တို့ပြောမယ့်အကြောင်းအရာကတော့ဒီနေ့ကျွန်တော်တို့ပြောမယ့်အကြောင်းအရာကတော့ဒီနေ့ကျွန်တော်တို့ပြောမယ့်အကြောင်းအရာကတော့ဒီနေ့ကျွန်တော်တို့ပြောမယ့်အကြောင်းအရာကတော့ဒီနေ့ကျွန်တော်တို့ပြောမယ့်အကြောင်းအရာကတော့ဒီနေ့ကျွန်တော်တို့ပြောမယ့်အကြောင်းအရာကတော့ဒီနေ့ကျွန်တော်တို့ပြောမယ့်အကြောင်းအရာကတော့ဒီနေ့ကျွန်တော်တို့ပြောမယ့်အကြောင
องค์การท้าจวาเลยก็สุราบีเนี่ยถ้าเราตีดูเรียสรุปฐานะเนี่ยตีดูเรียสับไปกว่าแม่เนี่ยทีเดียวลูกก็เจอละเจอละมันเนี่ยเจอแกเลยสุดเลยจังเลยเจอไปเลยตัวเรายงจริงได้ยงจริงได้โอเคชีวิตมันล้นละพ่อพาไปเจอเลยအနာဖိနေလို့ဆိုရဲကိစ္စစစ်မင်းနေတဲ့တရားခွင်မှာစစ်ကောင်စီတရားသူကြီးနှစ်ဦးနဲ့ဥပဒေအရာရှိကိုဦးဝင်းထိန်ကသူ့ရဲ့ထုံးစံအတိုင်းအရှုံးဖောက်ခဲ့ပါသေးတယ်။ပြီးတော့တရားသူကြီးနဲ့ဥပဒေအရာရှိတွေကိုနမ်းပြီးတော့ပြေးပေးလိုက်သေးတယ်။ဘာပြောလို့စီလီယံမလုပ်ကြဘူးလားပြရတယ်။ပြီးတော့တရားသူကြီးတွေကဥပဒေအရာရှိတွေကောင်းငုံနေတာပေါ့။ကလရှိတရားခွင်အပြီးအော်တိုဘာ29ရက်နေ့ကမိန့်ချမှတ်ပြီးတဲ့နောက်လမ်းမဲ့တနင်္လာနေ့နိုဝင်ဘာ1ရက်နေ့မှာလက်ရှိနေပြီးတော့ချုပ်ထောင်ကနေမန္တလေးဥပိုလ်ချင်းထောင်ကိုပြောင်းရမယ့်ဦးဝင်းထိန်ရဲ့ကျန်းမာရေးကိစ္စကိုရှင်းနေအဖွဲ့တွေကစိတ်ပူနေကြပါတယ်ခင်ဗျာ။